देखो शिखरे आपणଙ୍କୁ स्वागत। आज ମୁଁ ଆପଣଙ୍କ ପାଇଁ ନେଇ ଆସିଛି ଦେଶ ବିଦେଶର 30ଟି ଗୁରୁତ୍ୱପୂର୍ଣ୍ଣ ଖବର। ଆପଣଙ୍କୁ ଅନୁରୋଧ ଭିଡ଼ିଓଟିକୁ ସମ୍ପୂର୍ଣ୍ଣ ଦେଖିବେ। ଭଲ ଲାଗିଲେ ଏହାକୁ ଲାଇକ୍ ଓ ସେୟାର ନିଶ୍ଚୟ କରିବେ। ନମ୍ବର 1 सीबीएसई बोर्ड परीक्षा नहीं डिसेम्बर 31 ହେବ ଘୋଷଣା। डिसेम्बर 31 ସନ୍ଧ୍ୟା 6ଟା ବେଳେ କେନ୍ଦ୍ର ଶିକ୍ଷାମନ୍ତ୍ରୀ ରମେଶ ପୋଖରିଆଲ ନିଶଙ୍କ सीबीएसई द्वारा परिचालित दशम ଓ ଦ୍ୱାଦଶ ବୋର୍ଡ ପରୀକ୍ଷା ତାରିଖ ଘୋଷଣା କରିବେ। ଏ ସମ୍ପର୍କରେ କେନ୍ଦ୍ର ଶିକ୍ଷା ମନ୍ତ୍ରଣାଳୟ ପକ୍ଷରୁ ଟ୍ୱିଟ୍ କରି ସୂଚନା ଦିଆଯାଇଛି। ଗତ ମଙ୍ଗଳବାର ଦିନ ଏକ ୱେବିନାରରେ ଯୋଗଦେଇ ମନ୍ତ୍ରୀ କହିଥିଲେ ଯେ ବୋର୍ଡ ପରୀକ୍ଷା ଘୁଞ୍ଚାଇବାକୁ ଛାତ୍ରଛାତ୍ରୀ ଓ ଅଭିଭାବକମାନେ ଅନୁରୋଧ କରୁଛନ୍ତି। ଦେଶରେ ମହାମାରୀ ସ୍ଥିତିକୁ ଦୃଷ୍ଟିରେ ରଖି ଆସନ୍ତା ଫେବୃଆରୀରେ ପରୀକ୍ଷା କରାଯିବ ନାହିଁ ବୋଲି ନିଷ୍ପତ୍ତି ନିଆଯାଇଛି। ସେ ଆହୁରି ମଧ୍ୟ ସ୍ପଷ୍ଟ କରିଥିଲେ ଯେ सीबीएसई दशम ଓ ଦ୍ୱାଦଶ ବୋର୍ଡ ପରୀକ୍ଷା ଅଫଲାଇନ୍ ମୋଡ୍ରେ ହିଁ ହେବ। ନମ୍ବର 2 ତିନି ସର୍ତ୍ତ ସହିତ ଆଲୋଚନା ପାଇଁ ସରକାରଙ୍କୁ ପ୍ରସ୍ତାବ ଦେଲେ ଚାଷୀ। କେବଳ 3ଟି ସର୍ତ୍ତ ସହିତ ଚାଷୀମାନେ କେନ୍ଦ୍ର ସରକାର ସହିତ ଆଲୋଚନା କରିବାକୁ ରାଜି ହୋଇଛନ୍ତି। ଡିସେମ୍ବର 29ରେ ସରକାରଙ୍କ ସହ ଆଲୋଚନା କରିବାକୁ ରାଜି ହୋଇଛନ୍ତି ଆନ୍ଦୋଳନରତ ଚାଷୀ। ସ୍ୱରାଜ ଇଣ୍ଡିଆର ସଂଯୋଜକ ଯୋଗେନ୍ଦ୍ର ଯାଦବ କହିଛନ୍ତି ଯେ ଆମେ ଡିସେମ୍ବର 29ରେ ସକାଳ 11ଟାରେ କେନ୍ଦ୍ର ସହିତ ଆଉଥରେ ଆଲୋଚନା ପାଇଁ ପ୍ରସ୍ତାବ ଦେଇଛୁ। ଯଦି ସରକାର ସର୍ବନିମ୍ନ ସମର୍ଥନ ମୂଲ୍ୟ ଏମଏସପି ପରେ ଆଇନ ପ୍ରଣୟନ କରିବାକୁ ରାଜି ହେବେ, 3ଟି ଆଇନକୁ ରଦ୍ଦ କରିବେ ଏବଂ ନଡ଼ା ଜାଡ଼ିବା ଏବଂ ପ୍ରସ୍ତାବିତ ବିଦ୍ୟୁତ୍ ଅଧିନିୟମ ପରିବର୍ତ୍ତନ କରିବାକୁ ରାଜି ହେଲେ ଚାଷୀମାନେ ଡିସେମ୍ବର 29ରେ ସରକାରଙ୍କ ସହ ଆଲୋଚନା କରିବାକୁ ରାଜି ବୋଲି ଚାଷୀ ସଂଘ କହିଛି। ଯଦି ସରକାର ରାଜି ନ ହେବେ ତେବେ ଡିସେମ୍ବର 30ରେ ସମସ୍ତ ଟ୍ରାକ୍ଟର ସୀମାରେ ରୋଡ୍ ମାର୍ଚ୍ଚ କରିବେ। ଜାନୁଆରୀ 1ରେ ବନ୍ଦ ଡାକରା ଦେବେ ବୋଲି କହିଛନ୍ତି। ନମ୍ବର 3 ଶ୍ରେଷ୍ଠ ଓଡ଼ିଶା ଗଠନ ଲାଗି ଆହ୍ୱାନ ଦେଲେ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ। ବିଜେଡିର 24ତମ ପ୍ରତିଷ୍ଠା ଦିବସ ଅବସରରେ ଦଳର ସଭାପତି ତଥା ରାଜ୍ୟର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଓଡ଼ିଶାବାସୀ ଓ ଦଳୀୟ କର୍ମୀମାନଙ୍କୁ ଶୁଭେଚ୍ଛା ଜଣାଇଛନ୍ତି। ସେ ଏହି ଅବସରରେ ଶ୍ରେଷ୍ଠ ଓଡ଼ିଶା ଗଠନ କରିବା ଲାଗି ଆହ୍ୱାନ ଦେଇଛନ୍ତି। ଭଲ ପାଇବା, ଆଶୀର୍ବାଦ ଓ ଉତ୍ସର୍ଗୀକୃତ କାର୍ଯ୍ୟ ପାଇଁ ବିଜେଡି ଲୋକଙ୍କ ଦଳ ସାଜିଛି ବୋଲି ନବୀନ କହିଛନ୍ତି। ଏହି ସମ୍ପର୍କ ଅତୁଟ ରଖିବା ଲାଗି ନବୀନ ପଟ୍ଟନାୟକ ନିବେଦନ କରିଛନ୍ତି। ସେ ଟ୍ୱିଟ୍ କରି ଏକଥା କହିଛନ୍ତି। କୋଭିଡ କଟକଣା ଭିତରେ ବିଜେଡି ତାର ପ୍ରତିଷ୍ଠା ଦିବସ ପାଳନ କରୁଛି। ଦଳ ପକ୍ଷରୁ ସକାଳେ ଭୁବନେଶ୍ୱର ଫରେଷ୍ଟ ପାର୍କ ସ୍ଥିତ ବିଜୁ ପଟ୍ଟନାୟକଙ୍କ ପ୍ରତିମୂର୍ତ୍ତିରେ ମାଲ୍ୟାର୍ପଣ କରାଯାଇଛି। ନମ୍ବର 4 ଜମ୍ମୁ ଓ କାଶ୍ମୀର ପାଇଁ ସେହତ ସ୍ୱାସ୍ଥ୍ୟସେବା ଯୋଜନାର ଶୁଭାରମ୍ଭ କଲେ ମୋଦି। ଶନିବାର ଦିନ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଜମ୍ମୁ ଓ କାଶ୍ମୀର ବାସିନ୍ଦାଙ୍କ ନିମନ୍ତେ ଆୟୁଷ୍ମାନ ଭାରତ ପ୍ରଧାନମନ୍ତ୍ରୀ ଜନ ଆରୋଗ୍ୟ ଯୋଜନା ଅନ୍ତର୍ଗତ ସେହତ ଯୋଜନାର ଶୁଭାରମ୍ଭ କରିଛନ୍ତି। ସୋସିଓ ଇକୋନୋମିକ୍ ଆଣ୍ଡ କାଷ୍ଟ ସେନ୍ସସ୍ 2011 ଆଧାରରେ ଏହାଦ୍ୱାରା 21 ଲକ୍ଷ ହିତାଧିକାରୀ ଉପକୃତ ହେବେ। ସେମାନଙ୍କୁ ମାଗଣାରେ 5 ଲକ୍ଷ ଟଙ୍କା ପର୍ଯ୍ୟନ୍ତ ଡାକ୍ତରୀ ଚିକିତ୍ସା ଖର୍ଚ୍ଚ ମିଳିବ। ଏହି ଯୋଜନା ସବୁଆଡ଼େ ଲାଗୁ ହୋଇଛି। ସବୁଆଡ଼େ ଏହି ଯୋଜନା କେବଳ ଗରିବମାନଙ୍କ ନିମନ୍ତେ ଉଦ୍ଦିଷ୍ଟ, କିନ୍ତୁ ଜମ୍ମୁ ଓ କାଶ୍ମୀରର ସମସ୍ତ ବ୍ୟକ୍ତି ଏହି ଯୋଜନାରୁ ସୁଫଳ ପାଇବେ। ପାଣିପାଗ ସୂଚନା, ଆଜିଠୁ କମିବ ଶୀତ। କାଲି ରାତିରୁ ରାଜ୍ୟକୁ ଥଣ୍ଡା ଉତ୍ତର ପବନ ପ୍ରବାହରେ ବାଧା ସୃଷ୍ଟି ହୋଇଛି। ତେଣୁ ଆସନ୍ତା 3 ଦିନ ଭିତରେ ରାଜ୍ୟର ସର୍ବନିମ୍ନ ତାପମାତ୍ରା ବୃଦ୍ଧି ଘଟିବା ସହ ଶୀତ କମିବା ଆରମ୍ଭ ହୋଇଯିବ ବୋଲି ଆକଳନ କରିଛି ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର। ଆଭ୍ୟନ୍ତରୀଣ ଦକ୍ଷିଣ ସହ କେନ୍ଦ୍ରୀୟ ଓଡ଼ିଶାରେ 26 ତାରିଖରୁ 28 ତାରିଖ ରାତି ଭିତରେ ସର୍ବନିମ୍ନ ତାପମାତ୍ରା ପ୍ରାୟ 3 ଡିଗ୍ରୀ ବଢ଼ିବ। ଏହା ଅପରିବର୍ତ୍ତିତ ରହି ଜାନୁଆରୀ 2ରୁ ପୁଣି ଥରେ ସର୍ବନିମ୍ନ ତାପମାତ୍ରା ବଢ଼ିବା ଆରମ୍ଭ ହେବ। ଫଳରେ ଶୀତ ଆହୁରି କମିବ। ଗତ 24 ଘଣ୍ଟାରେ ଓଡ଼ିଶାର ପାଗ ମୁଖ୍ୟତଃ ଭାବେ ଶୁଖିଲା ରହିଥିଲା। ରାଜ୍ୟର ସମତଳ ଅଞ୍ଚଳମାନଙ୍କ ମଧ୍ୟରେ ସର୍ବନିମ୍ନ ରାତ୍ରି ତାପମାତ୍ରା ଫୁଲବାଣୀଠାରେ 6 ଡିଗ୍ରୀ ରେକର୍ଡ ହୋଇଛି। ସେହିପରି ପାହାଡ଼ିଆ ଅଞ୍ଚଳମାନଙ୍କ ମଧ୍ୟରେ ଦାରିଙ୍ଗବାଡ଼ିରେ ମଧ୍ୟ 6 ଡିଗ୍ରୀ ସର୍ବନିମ୍ନ ତାପମାତ୍ରା ରେକର୍ଡ ହୋଇଛି। ନମ୍ବର 6 ବିଶ୍ୱବିଦ୍ୟାଳୟ ନାମଲେଖାରେ ହେବ ଆପ୍ଟିଚ୍ୟୁଡ୍ ଟେଷ୍ଟ। ଏଣିକି ବିଶ୍ୱବିଦ୍ୟାଳୟ ନାମଲେଖା ସମୟରେ ଶିକ୍ଷାର୍ଥୀଙ୍କ ଆପ୍ଟିଚ୍ୟୁଡ୍ ଟେଷ୍ଟ କରାଯିବ। ଫଳରେ କଟ୍ଅଫ୍ ମାର୍କ ନେଇ ଶିକ୍ଷାର୍ଥୀଙ୍କ ଉପରେ ବୃଦ୍ଧି ପାଉଥିବା ଚାପରୁ ମୁକ୍ତି ମିଳିପାରିବ। ଏନେଇ ସରକାରଙ୍କ ପକ୍ଷରୁ କେନ୍ଦ୍ରୀୟ ବିଶ୍ୱବିଦ୍ୟାଳୟର ଅଣ୍ଡର ଗ୍ରାଜୁଏଟ୍ ପାଠ୍ୟକ୍ରମ ପାଇଁ କମନ୍ ଏଣ୍ଟ୍ରାନ୍ସ ଟେଷ୍ଟ ଲାଗୁ କରାଯିବାର ସମ୍ଭାବନା ରହିଛି। ସରକାରଙ୍କ ପକ୍ଷରୁ ଏନେଇ ପ୍ରସ୍ତୁତି ଆରମ୍ଭ ହେବା ସହିତ ଏକ 7 ଜଣିଆ କମିଟି ଗଠନ କରାଯାଇଛି। କମିଟି ଏଣ୍ଟ୍ରାନ୍ସ ଟେଷ୍ଟର ସ୍ତର ଏବଂ ପାଟର୍ନ ପ୍ରସ୍ତୁତ କରିବେ। 2021-22 ଶିକ୍ଷାବର୍ଷଠାରୁ ଏହାକୁ ଲାଗୁ କରିବା ପାଇଁ ସରକାରଙ୍କ ପକ୍ଷରୁ ଯୋଜନା କରାଯାଉଥିବା କୁହାଯାଉଛି। ନମ୍ବର 7 ଆଜି ଆୟୋଜିତ ହେବ 62ତମ ବରିଷ୍ଠ ପୁଲିସ ଅଧିକାରୀଙ୍କ ସମ୍ମିଳନୀ। ଆଜିଠୁ ଆୟୋଜିତ ହେବ 62ତମ ବରିଷ୍ଠ ପୁଲିସ ଅଧିକାରୀଙ୍କ ସମ୍ମିଳନୀ। ଉଦ୍ଘାଟନୀ ଉତ୍ସବରେ ଭର୍ଚୁଆଲ ମୋଡରେ ଉଦ୍ବୋଧନ ଦେବେ ଜେନେରାଲ ରାୱତ। ଓଡ଼ିଶା ପୁଲିସକୁ ଗୁରୁମନ୍ତ୍ର ଦେବେ ସିଡିଏସ୍ ଜେନେରାଲ ରାୱତ। ସମ୍ମିଳନୀରେ ସୁରକ୍ଷା ସମ୍ବନ୍ଧୀୟ ବିଭିନ୍ନ ପ୍ରସଙ୍ଗ ଉପରେ ହେବ ଆଲୋଚନା। ରାଜ୍ୟର ଆଇନ ଶୃଙ୍ଖଳା, ନକ୍ସଲ ମୁକାବିଲା, ସଂଗଠିତ ଅପରାଧ ରୋକିବା ଉପରେ ବିଚାର ବିମର୍ଶ ହେବ। ସେହିପରି ଇନଭେଷ୍ଟିଗେସନ, ରୋଡ୍ ସେଫ୍ଟି, ପେପରଲେସ୍ ପୋଲିସ ଭଳି ଅନେକ ଗୁରୁତ୍ୱପୂର୍ଣ୍ଣ ପ୍ରସଙ୍ଗରେ ଆଲୋଚନା କରାଯିବ। ସମ୍ମିଳନୀରେ ସିଙ୍ଗାପୁରର ଇଣ୍ଟରପୋଲ ନିର୍ଦ୍ଦେଶକ ଏମ୍ ଓବ୍ରାଏ ଯୋଗଦେଇ ସାଇବର ଅପରାଧ ନିୟନ୍ତ୍ରଣ ଉପରେ ଆଲୋଚନା କରିବେ। ଉଦ୍ଯାପନୀ ଉତ୍ସବରେ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଯୋଗ ଦେବେ। ସମ୍ମିଳନୀରେ ସବୁ ଜିଲ୍ଲାର ଏସ୍ପି, ଡିସିପି, ରେଞ୍ଜ ଆଇଜି, ଡିଆଇଜି ସମେତ ବହୁ ବରିଷ୍ଠ ପୁଲିସ ଅଧିକାରୀ ସାମିଲ ହେବେ। ନମ୍ବର 8 ଆନ୍ଦୋଳନକୁ ଓହ୍ଲାଇବେ ନର୍ସ।
ଚାକିରି ଜନିତ ସର୍ତ୍ତାବଳୀ ଓ ଅସଙ୍ଗତିକୁ ଦୂର ଦାବିରେ ରାଜ୍ୟର ନର୍ସମାନେ ଆଜିଠୁ ଆନ୍ଦୋଳନକୁ ଓହ୍ଲାଇବାକୁ ନିଷ୍ପତ୍ତି ନେଇଛନ୍ତି। ନିଖିଳ ଓଡ଼ିଶା ନର୍ସିଂ କର୍ମଚାରୀ ସଂଘ ସାଧାରଣ ସମ୍ପାଦିକା ପ୍ରଭାତୀ ମହାନ୍ତି ଏ ସମ୍ପର୍କରେ ଏକ ସାମ୍ବାଦିକ ସମ୍ମିଳନୀରେ କାଲି ସୂଚନା ଦେଇ କହିଛନ୍ତି ଯେ ସ୍ୱାସ୍ଥ୍ୟସେବା ଭଳି ଅତ୍ୟାବଶ୍ୟକ ସେବା ପ୍ରଦାନ କ୍ଷେତ୍ରରେ ନିଜକୁ ନିୟୋଜିତ କରିଥିବା ନର୍ସମାନେ ଚାକିରି ଜନିତ ଅନେକ ଅସଙ୍ଗତି ପାଇଁ ବିଭିନ୍ନ ସମସ୍ୟାର ସମ୍ମୁଖୀନ ହେଉଛନ୍ତି। ଏନେଇ ବାରମ୍ବାର ଉଚ୍ଚ କର୍ତ୍ତୃପକ୍ଷଙ୍କୁ ଅବଗତ କଲେ ମଧ୍ୟ କୌଣସି ସୁଫଳ ମିଳୁନାହିଁ। ତେଣୁ ଏହାର ପ୍ରତିବାଦରେ ଆଜିଠୁ ଜାନୁଆରୀ 1 ତାରିଖ ପର୍ଯ୍ୟନ୍ତ ରାଜ୍ୟର ସମସ୍ତ ନର୍ସମାନେ କଳା ବ୍ୟାଚ୍ ପରିଧାନ କରିବେ। ସେହିପରି ଆସନ୍ତା ଜାନୁଆରୀ 2 ତାରିଖରୁ 4 ତାରିଖ ପର୍ଯ୍ୟନ୍ତ ରୋଗୀ ସେବାରେ ଅବହେଳା ନକରି ରାଜ୍ୟର ସମସ୍ତ ମେଡିକାଲ କଲେଜ ଓ ଡାକ୍ତରଖାନା ସମ୍ମୁଖରେ ପ୍ରତିବାଦ ସ୍ୱରୂପ ପ୍ରତୀକ ଅନଶନ କରିବେ ବୋଲି ସେ ସୂଚନା ଦେଇଛନ୍ତି। ନମ୍ବର 9 କୃଷି ଆଇନକୁ ବିରୋଧ କରି ଏନଡିଏ ଛାଡ଼ିଲା ଆରଏଲପି। କୃଷି ଆଇନକୁ ବିରୋଧ କରି ଏନଡିଏ ଛାଡ଼ିବା ବିଷୟ ଘୋଷଣା କରିଛି ରାଷ୍ଟ୍ରୀୟ ଲୋକତାନ୍ତ୍ରିକ ପାର୍ଟି ଅର୍ଥାତ୍ ଆରଏଲପି। ଏ ସମ୍ପର୍କରେ ଆରଏଲପିର ପ୍ରତିଷ୍ଠାତା ତଥା ସାଂସଦ ହନୁମାନ ବେନିୱାଲ ଘୋଷଣା କରିଛନ୍ତି। ରାଜସ୍ଥାନର ଅଲୱାରଠାରେ ଥିବା ଶାହଜାହାନପୁର ଖେଡ଼ା ସୀମାରେ ଆନ୍ଦୋଳନରତ କୃଷକମାନଙ୍କୁ ସେ କହିଛନ୍ତି ଯେ ଯେଉଁମାନେ କୃଷକମାନଙ୍କ ବିରୋଧରେ ଅଛନ୍ତି ତାଙ୍କ ଦଳ ସେମାନଙ୍କ ସହିତ ରହିବ ନାହିଁ। ଏଣୁ ମୁଁ ଘୋଷଣା କରୁଛି ଯେ ମୁଁ ଏନଡିଏ ଛାଡ଼ୁଛି। ଦ୍ୱିତୀୟ ବିଜେପି ସହଯୋଗୀ ଦଳ ଭାବେ ଆରଏଲପି କୃଷି ଆଇନକୁ ବିରୋଧ କରି ଏନଡିଏ ଛାଡ଼ିଛି। ପୂର୍ବରୁ ଅକାଳୀ ଦଳ ସମାନ କାରଣ ପାଇଁ ଏନଡିଏ ଛାଡ଼ିଥିଲା। ନମ୍ବର 10 କନେଷ୍ଟବଳ ହାବିଲଦାର ପଦବୀରୁ ଏଏସଆଇ ପ୍ରଶିକ୍ଷଣ ପାଇଁ ମନୋନୟନକୁ ପୁଲିସ ଡିଜିଙ୍କ ଅନୁମୋଦନ। କନେଷ୍ଟବଳ ଲାନ୍ସ ନାୟକ ହାବିଲଦାର ଓ ସିଆଇ ହାବିଲଦାର ପଦବୀରୁ ଏଏସଆଇ ପ୍ରଶିକ୍ଷଣ ପାଇଁ ମନୋନୟନକୁ ରାଜ୍ୟ ଆରକ୍ଷୀ ମହାନିର୍ଦ୍ଦେଶକ ଅଭୟ ଅନୁମୋଦନ କରିଛନ୍ତି। ମନୋନୟନ ହୋଇଥିବା ପ୍ରାର୍ଥୀଙ୍କ ମଧ୍ୟରେ 849 ଜଣ ଅଣସଂରକ୍ଷିତ ବର୍ଗର ହୋଇଥିବା ବେଳେ 243 ଜଣ ଅନୁସୂଚିତ ଜାତି ବର୍ଗର ଅଟନ୍ତି। ମନୋନୀତ ପ୍ରାର୍ଥୀମାନଙ୍କୁ 4 ମାସର ଏଏସଆଇ ପାଠ୍ୟ ଖସଡ଼ାରେ ପ୍ରଶିକ୍ଷଣ ପ୍ରଦାନ କରାଯିବ। ଏହି ପ୍ରଶିକ୍ଷଣ କାର୍ଯ୍ୟକ୍ରମ 2021 ଫେବୃଆରୀ 15 ତାରିଖଠାରୁ ଆରମ୍ଭ କରାଯିବ। ଏହି ପ୍ରଶିକ୍ଷଣ ସମାପ୍ତ ପରେ ସେମାନଙ୍କୁ ଏଏସଆଇ ପାଠ୍ୟ ଖସଡ଼ା ବାବଦରେ ଏକ ପରୀକ୍ଷାରେ ଉତ୍ତୀର୍ଣ୍ଣ ହେବାକୁ ପଡ଼ିବ। ପରେ ସେମାନଙ୍କୁ ଥାନାରେ 2 ମାସର ବ୍ୟବହାରିକ ପ୍ରଶିକ୍ଷଣ ପ୍ରଦାନ କରାଯିବ। ଏଏସଆଇ ପାଠ୍ୟ ଖସଡ଼ା ପ୍ରଶିକ୍ଷଣ ଓ ଥାନାରେ ବାସ୍ତବ ଜ୍ଞାନ ଆହରଣ ପରେ ସେମାନଙ୍କୁ ନିୟମିତ ଏଏସଆଇ ଭାବେ ନିଯୁକ୍ତି ଦିଆଯିବ ଏବଂ ସେମାନଙ୍କୁ ମାମଲା ଅନୁସନ୍ଧାନ ଓ ତଦନ୍ତ କରିବାକୁ କ୍ଷମତା ପ୍ରଦାନ କରାଯିବ। ନମ୍ବର 11 ରାଜ୍ୟରୁ 334 ଜଣ ନୂଆ କୋଭିଡ୍ ଆକ୍ରାନ୍ତ ଚିହ୍ନଟ, 4 ସଂକ୍ରମିତଙ୍କର ପ୍ରାଣହାନି। କାଲି ରାଜ୍ୟରୁ 334 ଜଣ ନୂଆ ଆକ୍ରାନ୍ତ ଚିହ୍ନଟ ହୋଇଛନ୍ତି। ଅନୁଗୁଳରୁ 23, ବାଲେଶ୍ୱରରୁ 18, ବରଗଡ଼ରୁ 10, ଭଦ୍ରକରୁ 10, ବଲାଙ୍ଗୀରରୁ 27, ବୌଦ୍ଧରୁ 2, କଟକରୁ 26, ଦେବଗଡ଼, ଗଜପତି ଓ ଢେଙ୍କାନାଳରୁ ଜଣେ ଲେଖାଏଁ, ଗଞ୍ଜାମରୁ 5, ଜଗତସିଂହପୁରରୁ 3, ଯାଜପୁରରୁ 13, ଝାରସୁଗୁଡ଼ାରୁ 14, କଳାହାଣ୍ଡିରୁ 5, କନ୍ଧମାଳରୁ ଜଣେ, କେନ୍ଦ୍ରାପଡ଼ାରୁ 16, କେନ୍ଦୁଝରରୁ 5, ଖୋର୍ଦ୍ଧାରୁ 30, କୋରାପୁଟରୁ ଜଣେ, ମୟୂରଭଞ୍ଜରୁ 20, ନୟାଗଡ଼ରୁ ଜଣେ, ନୂଆପଡ଼ାରୁ 13, ପୁରୀରୁ ଜଣେ, ସୋନପୁରରୁ ଜଣେ, ସୁନ୍ଦରଗଡ଼ରୁ 40, ରାୟଗଡ଼ାରୁ 9 ଜଣ ଓ ସମ୍ବଲପୁରରୁ 30 ଜଣ ଆକ୍ରାନ୍ତ ଚିହ୍ନଟ ହୋଇଛନ୍ତି। ଏଣେ 4 ସଂକ୍ରମିତଙ୍କର ପ୍ରାଣହାନି ଘଟିଛି। ନମ୍ବର 12 ବଳପୂର୍ବକ ଧର୍ମ ପରିବର୍ତ୍ତନ କଲେ ମିଳିବ 10 ବର୍ଷ ଜେଲ୍। ବିଜେପି ଶାସିତ ମଧ୍ୟପ୍ରଦେଶରେ ମଧ୍ୟପ୍ରଦେଶ ଫ୍ରିଡମ୍ ରିଲିଜିଅନ୍ ବିଲ୍ 2020କୁ କ୍ୟାବିନେଟ୍ ଅନୁମୋଦନ ମିଳିଛି। ଏହି ବିଲ୍ ଉପରେ ମୋହର ମାରିବାକୁ କାଲି ମୁଖ୍ୟମନ୍ତ୍ରୀ ଶିବରାଜ ସିଂ ଚୌହାନଙ୍କ ଅଧ୍ୟକ୍ଷତାରେ ସ୍ୱତନ୍ତ୍ର କ୍ୟାବିନେଟ୍ ବସିଥିଲା। ସର୍ବସମ୍ମତିକ୍ରମେ ଏହି ବିଲ୍ ପାରିତ ହୋଇଛି। ଯଦି କେହି ମହିଳା କିମ୍ବା ନାବାଳିକାଙ୍କୁ ବଳପୂର୍ବକ ଧର୍ମାନ୍ତରୀକରଣ କରାଇବ ତାହେଲେ ତାକୁ 2ରୁ 10 ବର୍ଷ ଯାଏଁ ଜେଲ୍ ଦଣ୍ଡ ମିଳିବ। ମଧ୍ୟପ୍ରଦେଶ ଗୃହମନ୍ତ୍ରୀ ନରୋତ୍ତମ ମିଶ୍ର କହିଛନ୍ତି ମଧ୍ୟପ୍ରଦେଶ ଫ୍ରିଡମ୍ ରିଲିଜିଅନ୍ ବିଲ୍ 2020 ବଳପୂର୍ବକ ଧର୍ମାନ୍ତରୀକରଣ ଉପରେ ରୋକ ଲଗାଇବ। ସେହିପରି ଯେକୌଣସି ଲୋକଙ୍କର ଜୋର ଜବରଦସ୍ତି ଧର୍ମ ପରିବର୍ତ୍ତନ କରୁଥିବା ଲୋକଙ୍କ ଉପରେ 1ରୁ 5 ବର୍ଷ ଜେଲ୍ ଦଣ୍ଡ ସହ 25,000 ଟଙ୍କା ଜରିମାନା ଲାଗୁ କରାଯିବ ବୋଲି ସେ କହିଛନ୍ତି। କ୍ୟାବିନେଟ୍ ଏହାକୁ ଅନୁମୋଦନ କରିଥିବାରୁ ଏବେ ବିଧାନସଭାରେ ବିଲ୍କୁ ପାସ୍ କରିବା ପାଇଁ ଉପସ୍ଥାପନ କରାଯିବ। ନମ୍ବର 13 ଟିଆରପି ଦୁର୍ନୀତି ମାମଲାରେ ପର୍ଦ୍ଦାଫାଶ, ହେରଫେର କରାଯାଇ ରିପବ୍ଲିକ ଟିଭିକୁ କରାଯାଉଥିଲା ନମ୍ବର 1। ଟିଆରପି ଦୁର୍ନୀତି ମାମଲାରେ ବଡ଼ ତଥ୍ୟ ପଦାକୁ ଆସିଛି। ରିପବ୍ଲିକ ଟିଭିକୁ 1 ନମ୍ବର ଦେଖାଇବାକୁ ଟିଆରପିରେ ହେରଫେର କରାଯାଇଥିଲା। ଟିଆରପି ଏପଟ ସେପଟ କରି ଟାଇମ୍ସ ନାଓକୁ 2 ନମ୍ବର ଦେଖାଯାଇଥିଲା। ସେହିପରି CNN ନ୍ୟୁଜ୍ 18କୁ 2 ନମ୍ବର ସ୍ଥାନରୁ ଜାଣିଶୁଣି ତୃତୀୟ ସ୍ଥାନରେ ଦର୍ଶାଯାଇଥିଲା। ଆଉ ବ୍ରଡକାଷ୍ଟ ଅର୍ଡିନାନ୍ସ ରିସର୍ଚ୍ଚ କାଉନସିଲ ବା ବାର୍କର କିଛି ଅଧିକାରୀ ଏଥିରେ ସମ୍ପୃକ୍ତ ଥିଲେ। ଏନେଇ ମୁମ୍ବାଇ ଜଏଣ୍ଟ କମିଶନର ମିଲିନ୍ଦ ଭରମ୍ବେ ସୂଚନା ଦେଇଛନ୍ତି। 2016ରୁ 2019 ମଧ୍ୟରେ ଏପରି ଟିଆରପି ହେରଫେର କରାଯାଉଥିଲା ବୋଲି ମୁମ୍ବାଇ ପୁଲିସ କହିଛି। ବାର୍କର ସେତେବେଳର ସିଇଓ ଓ ସିଓ ଏହି ସ୍କାମରେ ସମ୍ପୃକ୍ତ ଥିଲେ। ନମ୍ବର 14 ବର୍ଷେ କିମ୍ବା 2 ବର୍ଷ ପାଇଁ କୃଷି ଆଇନକୁ ଅନୁମତି ଦିଅ, କହିଲେ ରାଜନାଥ ସିଂ। କେନ୍ଦ୍ର ସରକାରଙ୍କ ନୂଆ କୃଷି ଆଇନକୁ ନେଇ ଚାଷୀ ଆନ୍ଦୋଳନ ଜାରି ରହିଥିବା ବେଳେ ପ୍ରତିରକ୍ଷା ମନ୍ତ୍ରୀ ରାଜନାଥ ସିଂ କାଲି ଉକ୍ତ ପ୍ରସଙ୍ଗରେ ଚାଷୀମାନଙ୍କୁ ଏକ ଅନୁରୋଧ କରିଛନ୍ତି। ରାଜନାଥ କହିଛନ୍ତି ନୂଆ କୃଷି ଆଇନକୁ ଏକ ପରୀକ୍ଷା ଆଧାରରେ ବର୍ଷେ କିମ୍ବା 2 ବର୍ଷ ପାଇଁ ଅନୁମତି ଦିଆଯାଉ। ଯଦି ଏହା ଚାଷୀମାନଙ୍କୁ ଉପକୃତ ନ କରେ ତେବେ ସରକାର ଏଥିରେ ସଂଶୋଧନ ଆଣିବାକୁ ପ୍ରସ୍ତୁତ ଅଛନ୍ତି। କାଲି ଦିଲ୍ଲୀରେ ଏକ ରାଲି କରି ରାଜନାଥ ଏହି ମନ୍ତବ୍ୟ ରଖିଛନ୍ତି।
नंबर 15 दुई दिनिया गस्तरे जाई आसाम रे पहुंचिले अमित शाह। गृहमंत्री अमित शाह दुई दिनिया आसाम गस्तरे जाई गुवाहाटी रे पहुंचिछंती। एई दुई दिनिया गस्त बेड़े श्री शाह गुवाहाटी और इम्फाल रे रहिबार कार्यक्रम रहिछि। एई गस्तरे शाह आसामर जनजातिଙ୍କ सह मिसिबे और सेमानकर अभियोग शुणिबे। या सह गस्तर द्वितीय दिन रे एक मेडिकल कॉलेजर शिलान्यास करिबे बोली कार्यक्रम रहिछि। अन्यपटे 27 तारिख दिन गृहमंत्री इम्फाल पुलिस मुख्यालय निर्माण कार्यक्रम रे जोग देबे। नंबर 16 नुआ कृषि आईन जोगु चाषींकर लाभ बढ़िबो कहिले केंद्रमंत्री धर्मेंद्र प्रधान। भारतीय जनता पार्टी ढेंकानाल शाखा पक्षरु काली स्थानीय मिनी स्टाडियम ठारे कृषक सम्मेलन अनुष्ठित होईछि। एथिरे केंद्र पेट्रोलियम मंत्री धर्मेंद्र प्रधान मुख्य अतिथि भावे जोग देइथिले। एथिरे धर्मेंद्र प्रधान को उद्बोधन देई कहिसंती जे चाषींको आत्मनिर्भर करिबा पई प्रधानमंत्री नरेंद्र मोदी योजना आरंभ करिसंती। चाषींको आय द्विगुणित करिबाकू विभिन्न कार्यक्रम आरंभ होईछि। कृषि को व्यवसायर रूप देबा पई पदक्षेप निया जाईछि। नुआ कृषि आईन जोगु चाषींकर लाभ बढ़िबो बोली से जोर देई कहिसंती। नंबर 17 विश्वर सबुठारु बड़ धनी राष्ट्र हेबो चाइना। अमेरिका को पछरे पकई चाइना विश्वर सबुठारु आर्थिक शक्तिशाली राष्ट्र रे परिणत हेबो। 2028 सुधा चाइना एई स्थान रे पहुंची जिवो। महामारी जोगु अमेरिका समेत सबु राष्ट्र आर्थिक क्षतिर सम्मुखीन होइछंती। हेले अन्य देश विशेष करी अमेरिका तुलन रे चाइना बेस द्रुत गति रे निजर आर्थिक स्थिति को सुधारिबारे सक्षम हेउछि। तेणु 2028 सुधा अमेरिका को पछरे पकई चाइना विश्वर सबुठारु धनी राष्ट्र हेबार मान्यता पाइबो। नंबर 18 स्मृति ईरानी नाम रे लांच नैथिबा अभियोग आनिले शूटर वर्तिका सिंह। अंतर्जातीय शूटर वर्तिका सिंह को महिला आयोगर सदस्य करबाकू स्मृति ईरानी समेत 3 जण 25 लाख टंका लांच मागिथिबा थाना रे अभियोग होईछि। सूचना मुताबक वर्तिका सिंह केंद्रमंत्री स्मृति ईरानी तांको सहायक विजय गुप्ता और डॉक्टर रजनीश सिंह विरोध में एभली अभियोग आनिछंती। से एभली अभियोग मध्यप्रदेशर एमपी एमएलए कोर्ट रे करिछंती। वर्तिकांक वकीलंक कहिबा मुताबक ए मामलार शुणाणी करबाकू कोर्ट जनवरी 21 तारिख को धार्य करिछंती। अंतर्जातीय शूटर वर्तिका सिंह अभियोग करिछंती कि केंद्रमंत्री स्मृति ईरानी और तांको सहयोगी माने तांको महिला कमिशन सदस्य करिदेबाकू प्रथमे 1 कोटी टंका मागिथिले। हेले स्मृति ईरानी कहिथिले कि वर्तिकांकर सुनाम थिबारु तांको एही पद पई 25 लाख टंका देबाकू हेबो। हेले एथिरे वर्तिका राजी न हेबारु मंत्रींक पाख लोक तांको अश्लील भाषा रे गाड़ी गुलज करिथिले। नंबर 19 महिला को 33% संरक्षण देवाकू संसद में दाबी करिबो बीजेडी कहिले नवीन। बीजेडीर 24तम प्रतिष्ठा दिवस अवसर में दलर सभापति तथा राज्यर मुख्यमंत्री नवीन पट्टनायक राज्य कार्यालय में दलीय कर्मी मानक उद्बोधन देई कहिसंती जे महिला सशक्त हेले समाज सशक्त हेबो। महिला सशक्तिकरण तांकर सबुठु प्रिय कार्यक्रम बोली पुनि थरे दोहराइछंती नवीन। से आहुरी मध्य कहिसंती जे मां माने हेउचंती समाज रथर अख, सेमानक बिना एही रथ आगकू बढ़ी पारिबो नाही। 1992 रे बिजुबाबू महिला मानक पई पंचायत और चाकरी क्षेत्र में 33% संरक्षण करी भारत वर्ष में आलोड़न सृष्टि करथिले। पंचायत स्तर में महिला प्रतिनिधित्व पई बीजेडी 50% संरक्षण व्यवस्था करिछि। एपरिकी 2019 लोकसभा निर्वाचन में 33% महिला को दल टिकेट देइछि। से कहिसंती जे बीजेडी आंचलिक दल हेले मध्य लोकसभा विधानसभा रे महिला को 33% संरक्षण देबाकू संसद में दाबी करिवो। नंबर 20 अर्धरात्र रे सीरिया उपरे रॉकेट माड़। इस्राएल सीरिया मध्य उत्तेजना बढ़िबारे लागिछि। शुक्रवार अर्धरात्र रे इस्राएल पक्षरु सीरिया उपरे रॉकेट माड़ करा जाइछि। हमा प्रदेशर मसियब सहर रे थिबा प्रतिरक्षा वैज्ञानिक अनुसंधान केंद्र उपरे रॉकेट माड़ घटना रे 6 जण ईरानी विद्रोहींकर मृत्यु घटिछि। रॉकेट माड़ रे बहु अस्त्रशस्त्र ध्वंस होइतिबा इस्राएल पक्षरु दाबी करा जाइछि। नंबर 21 पाकिस्तान को 50 सशस्त्र ड्रोन पठैला चीन। चीन पाकिस्तान को 50टी सशस्त्र ड्रोन पठेइछि। एई ड्रोन गुड़िकर नाम हेउछि विंग लुंग 2। चीन एवं पाकिस्तान रो नुआ डील अत्याधिक उच्चता विशिष्ट पहाड़िया एवं बरफावृत अंचल में भारत पर चिंतार विषय हो पारे, कारण ए आधुनिक अस्त्रशस्त्र जवाब देवर क्षमता भारत पाखरे नाही। किंतु एही ड्रोन गुड़िकर भारतीय अंचल में प्रवेश कले सेगुड़ी को खसैबारे सेना सक्षम। जड़े पूर्वतन सेनाध्यक्ष कहिसंती जम्मू कश्मीर नियंत्रण रेखा हेउ अथवा लद्दाखर वास्तविक नियंत्रण रेखा सेठारे वायुसेना राडार सहायतार तीक्ष्ण नजर रखा जाइछि। जदि कौनसी सशस्त्र ड्रोन आकाश सीमा अतिक्रम करिवो तेबे ताहाको खसै दिया जाई पारिबो। नंबर 22 आठटी यूरोपीय राष्ट्र में कोविड-19 रो नुआ स्ट्रेन चिन्हट। आठटी यूरोपीय देश में गुणसूत्र परिवर्तित बा नुआ स्ट्रेन रो कोविड-19 चिन्हट कर कथा यूरोपीय दायित्व में थिबा विश्व स्वास्थ्य संगठन आंचलिक निर्देशक कहिसंती। विश्व स्वास्थ्य संगठन परिस्थिति को अनुध्यान करुछि बोली मध्य से कहिसंती। सतर्कतामूलक पदक्षेप वृद्धि करबा उपरे गुरुत्वारोप करी यूरोप पई नियुक्त विश्व स्वास्थ्य संगठन आंचलिक निर्देशक हांस क्लक कहिसंती ए नुआ स्ट्रेन रो भाइरस तरुण बयस वर्ग मध्य व्यापुथिबा परि मने हेउछि। गत सप्ताह प्रथम करी इंग्लैंड रे नूतन स्ट्रेन रो भाइरस चिन्हट होइथिला। नंबर 23 नीतीश को सावधान रहिबाकू कहिले अधीर।
अरुणाचल प्रदेशर 6 जेडीयू विधायक शासक दल बीजेपी रे सामिल हेबा परे एहाकु नै तेजीसी राजनीति। एबे एहाकु नै जेडीयू सुप्रीमो को अलर्ट करिछि कांग्रेस। बिहार रे जेडीयू बीजेपी क्षमता रे रहिछंती, तेणु आगो को अरुणाचल प्रदेश बड़ी स्थिति न उपजिबो ताहा कहि हेबनी। कांग्रेस नेता अधीर रंजन चौधरी ट्वीट करी ए प्रसंग रे 3टी ट्वीट करिछंती। नीतीश को टैग करी से लिखिछंती, नीतीश कुमार बीजेपी प्रति सावधान रहिबा दरकार। उत्तर पूर्व में कुख्यात जंगली जंतु शिकार करिबार कौशल बीजेपी को भल भाव जना। बीजेपी मूल मंत्र निज दल को मजबूत करने और अन्य दल को विनाश करने। अरुणाचल प्रदेश में जो लक्षण देखा मिला, आगक बिहार में समान कथा देखा मिल पारे। नंबर 24 बीजेपी रे गोष्ठी कंदल, खूब शीघ्र दल छाड़िबे नेता। विभिन्न राज्य में अनेक दलर नेता आसी बीजेपी रे सामिल होउछंती, हेले एबे बीजेपी नेता अन्य दल को जीवा पई चिंता करूछंती। खूब शीघ्र यह हेबो। महाराष्ट्र उपमुख्यमंत्री तथा एनसीपी नेता अजित पवार कहिछंती, दल रे थिबा असंतोष एवं कंदल पई बीजेपी नेता खूब शीघ्र एनसीपी रे सामिल हेबे। अर्थात आगको महाराष्ट्र विरोधी दल बीजेपी को शक्त झटका लागिबो बोली जणा पड़िछि। तेबे अजित पवार कोनोसी बीजेपी नेतांकर नाम प्रकाश करि नाहंती। एहा पूर्वरु अन्यतम एनसीपी नेता जयंत पाटिल कहिथिले, बीजेपी रे 10 विधायक असंतोष रहिछंती, एमाने खूब शीघ्र दल छाड़ी पारंती। नंबर 25 देश में 22,272 नुआ कोविड आक्रांत चिन्हट। देश में 24 घंटा मध्य 22,272 कोविड जनित नूतन संक्रमण और 251 मृत्यु रेकर्ड कर तथ्य को मिसई भारत में समुदाय कोविड-19 जनित मृत्यु संख्या 1,47,343 रे पहुंची। शरीर में अन्य रोग थिबारु प्राय 70% कोविड-19 आक्रांतकर मृत्यु घटुवा कथा केंद्र स्वास्थ्य मंत्रालय गुरुत्वारोप करी कहिछि। सेहिबडी देश में समुदाय आक्रांतक संख्या 1,61,69,118 पहुंची। नंबर 26 संगीत दुनिया रे सुर रेकर्डिंग कले आउ गोटे गीत। पुणी थे विधायक सुर राउतराय स्टूडियो रे करिसंती गीत रेकर्डिंग। निज बिंदास अंदाज रे एक गीत रे निजर स्वर देइछंती। पूर्व गीत भड़ी एही नूतन आल्बम रे मध्य रैप करिसंती सुर राउत। काली अपराह्न रे कटक मिलन स्टूडियो रे सुर राउतंक रेकर्डिंग कर जाइथिला। संगीत निर्देशक जापानी और गीतिकार तपुंक लिखित गीतर किछि अंश को रैप भाबे सुर राउतंक स्वर रे रेकर्डिंग कर जाइछि। एथर युवपीढ़ी को निशा सेवनरू दूरी रखिबा पई सचेतनता गीत प्रस्तुत कर जाइछि। एही गीत रेकर्डिंग समय रे बेस उत्साहित रहिथिले विधायक सुर राउतराय। अपरपटे गीत माध्यम रे एक सचेतनता वार्ता देबा लागि ए प्रयास कर जाइथिबा कुहंती संगीत निर्देशक और गीत लेखक। नंबर 27 लोकों को पथभ्रष्ट करुछंती प्रधानमंत्री, कहिले ममता। पश्चिमबंग में प्रधानमंत्री किसान सम्मान निधि योजना को राज्य सरकार लागू करूनाहांती बोली प्रधानमंत्री नरेंद्र मोदी सीधासड़क अभियोग करिसंती। ई अभियोग को खंडन करी मुख्यमंत्री ममता बनर्जी प्रधानमंत्री को पाल्टा आक्रमण करिसंती। से कहिसंती ए राज्यर कृषक मानक पई केंद्र सरकार किछि करिनाहांती एवं प्रधानमंत्री राज्यवासी को पथभ्रष्ट करुछंती। प्रधानमंत्री आज कृषक मानक दाबी संपर्क में न कही निजर चिंता प्रकट करिसंती। नंबर 28 आज बारबाटी रे पुणी फटाफट क्रिकेट भाग नेबे 6टी टीम। पुणी आरंभ हेब फटाफट क्रिकेट। एथर ओडिशा प्रीमियर लीग नुहे ओडिशा क्रिकेट लीग हेब। बिना फ्रांचाइजी रे ओडिशा क्रिकेट एसोसिएशन टीम गठन करी टूर्नामेंट आयोजन करुछि। आज जनवरी 14 तारिख पर्यंत बारबाटी स्टेडियम रे मैच खेला जिवो। एनी सूचना देइछंती ओसीएल संपादक संजय बेहेरा। ओसीएल पई मोट 93 जन खेलाड़ी को चयन कर जाइछि। एमानंकु 6टी टीम रे भाग कर जाइछि। टी20 फॉर्मेट रे मोट 30 टी मैच खेला जिवो। प्रत्येक टीम 2टी लेखाएं लीग मैच खेलिबे। एहा परे श्रेष्ठ 4टी दल को नै 2टी सेमीफाइनल मैच खेला जिवो। जनवरी 14 तारिख रे बारबाटी रे फाइनल मैच खेला जिवो बोली ओसीए संपादक संजय बेहेरा कहिसंती। नंबर 29 द्वितीय टेस्ट ऑस्ट्रेलिया को 195 रन रे ऑल आउट कला भारत। शनिवार दिन मेलबोर्न क्रिकेट ग्राउंड रे आरंभ होइतिबा द्वितीय टेस्ट क्रिकेट मैच रा प्रथम दिन रे भारत ऑस्ट्रेलिया को 195 रन रे ऑल आउट करिछि। पेस बॉलर जसप्रीत बुमरा 56 रन विनिमय रे 4टी विकेट अख्तियार करिथिबा बेले रविचंद्रन अश्विन 35 रन दे 3टी विकेट हासिल करिसंती। ऑस्ट्रेलिया ई इनिंग्स रे समुदाय 72.3 ओवर खेलिछि। एडिलेड रे अनुष्ठित प्रथम टेस्ट मैच रे भारत को 8 विकेट रे परास्त करी ऑस्ट्रेलिया ई सीरीज रे 1-0 रे अग्रणी रहिछि। ऑस्ट्रेलिया प्रथम इनिंग्स रे 95 रन रे ऑल आउट होई जिबारु भारत काली ही बैटिंग आरंभ करिछि। काली 11 ओवर बैटिंग करिथिबा भारत गोटिए विकेट हरई 36 रन करिछि। एହାର अर्थ ऑस्ट्रेलिया प्रथम इनिंग्स स्कोर ठारू 159 रन पछरे रहिछि। नंबर 30 लोकप्रिय भाष्यकार पूर्वतन क्रिकेटर रबिन जैकमैन परलोक। इंग्लैंडर पूर्वतन द्रुत बॉलर तथा लोकप्रिय भाष्यकार रबिन जैकमैन आउ नाहांती। शुक्रवार विडंबित राति रे तांकर मृत्यु घटिथिबा आईसीसी पक्षरु सूचना दिया जाइछि। मृत्यु बेळको तांको 75 वर्ष बयस होइथिला। इंग्लैंडर पूर्वतन बैट्समैन जॉन एड्रिचक मृत्यु किछि घंटा परे जैकमैनक देहांत होइछि। जॉनक मृत्यु बेळको 83 वर्ष बयस होइथिला। गोटिए दिन रे दुई पूर्वतन क्रिकेटरक परलोक क्रीड़ा जगत रे शोकर छाया खेळी देइछि। भिडियोटी को संपूर्ण देखिथिबारु बहुत बहुत धन्यवाद।